ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበተ ዲብ እምብል፣ እግል ዮም ለዳለ አክባር ለሰዓት ለአቀርብልኩም ስሌማን መሐመድ ሰዕድ አና። ከዘባ ዐበይ አሮሱ እግል አንብት። ናይ ሖል መህረጃን ኤሪትርይን ስካን ጅዳ ስዑድያ እብ ውቅል ነያረት ትሰርገላ። እድንያይት አምዕል ሱከሪ እብ ደረጀት ወጠን ዲብ መንደፈራ ትዘከረት። ዲብ ምዲርየት ጸሮና እግል ሐዳይስ መዐልሚን ዲብ አድረሶት ለረከዛ ተእሂል ተሀየባ። ኮሎምብያ ወስዊድን እትፋቅየት ዐስከርየት ከም ፈረመያ ትሸርሐ። ሩአሳእ ሩስያ ወእስራኤል ህድግ እብ ተለፎን ከም ወደው ተሐበረ። አምን ሰውረት ኤራን ለኢትሰምሐት ጽዕነት ራፍዐት ለዐለት መርከብ ጸብጠ። ተፋሲል አክባር። እት ክል ሖል ለገብእ መህረጃን ኤሪትርይን ስካን ጅዳ ስዑድያ ምን ዮም 9 አስክ ዮም 15 ኖቨምበር እብ ነያረት ትሰርገላ። እሊ ቁንስል ዓም ዲብ ጅዳ ወድዋራ ሰይድ ዐብዱረሕማን ዑስማን ለአከስተዩ ወእብ መሻረከት መዋጥኒን ዛይደት ጋምል ለዐለ መህረጃን፣ ዕፌ ስወር ናይ ዓዳት ወነባሪ አላት ቀውምያትና፣ በዛር ፈርያት ኤሪትርያት ዓይላት፣ አሽቃል ብስር እዴ ወወራት ፈን ለአከምከመ ዐለ። እተ መናሰበት ዲባ ትነዘመት ጅግራ ርያደት ህዬ ለትፈናተ ደረጃት ዕምር ለህለው ሸባብ ወአጀኒት ከም ሻረከው ምነ አካን ለበጽሐተነ ሐብሬ አፍሀመት። እት ውዛረት ካርጅየት ሙዲር ዓም ቅስም ዳኢራት ሰፈር እስቲፋኖስ ሀብተማርያም እግል መሻረከት ሓድረት ሓለት ወጠን ወዶር ወመሻረከት መዋጥኒን እታ ከምሰልሁመ ናይ መንጠቀት ወዓለም ተጠውራት ለአከስስ ሰሚናር ወዳ። እብ ሰበትላ ልትሰርገል ለሀላ በራምጃት ዐማር ወሄራሩ ሸሬሕ ፋዬሕ ለሀበ ሰፊር እስቲፋኖስ፣ ዲብ ካርጅ ለነብሮ መዋጥኒን እት በራምጃት ወጠን እባ ቀዱሙ ሀለው ዶር ሐቆ ሐመዳ፣ እትላ መርሐለት ሐዳስ ፈዛዐቶም እንዴ ወቀለው ወውሕደቶም እንዴ አተረደው ክም ለአተላልዉ ዳምን ካምቱ ሸርሐ። ምሻርከት እብ ጀህቶም መጦር ዐዶም፣ ሸዕቦም ወሕኩመቶም ወጄሾም ፋርስ ከም በጥሮ እንዴ ሐበረው፣ ውሕደቶም ወመትነዛሞም እንዴ አተረደው፣ መካስብ ወጠን እግል ልሕፈዞ ወልረሽዶ ከም ከድሞ አከደው። እድንያይት አምዕል ሕማም ስከሪ እብ ደረጀት ወጠን ዲብ መንደፈራ ትዘከረት። ተፋሲል እሊ ከበር ምን መንሱር ዑስማን ታብዑ። 14 ኖቨምበር እድንያይት አምዕል ሕማም ስከሪ፣ ከደማት ሕክምነ ስከሪ እት አካን ሽቅል አብጽሖት እብ ለትብል ስቅራት፣ ዲብ ዐድነ 24 ዒነታ ዲብ መንደፈራ ትዘከረት። ለአሴራር ሸዐብ ወደረሳ ክምሰልሁማ በራምጅ አትፋዝዖት ወፈን ለትቀደመ ዲቡ በርናምጅ፣ መስኡል መሕበር ወጠን ሐማይም ስከሪ ዶክተር ጎይትኦም መብራህቱ ለአስመዐየ ከሊመት፣ ኩሉ ጀሀት መጅተማዕ ለኢለዐዱ ሕማማት ለለአመጽኡ መሻክል እብ ፍንቱይ ህዬ ሕማም ስከሪ እግል ልትከረዕ፣ ለትመሳኔት ሙነት ወንዝም ሐረከት ገሮብ እንዴ ወዴ ዓፍየቱ እግል ልዕቀብ ተሐሰበ። እትሊ ወክድ እሊ፣ ዲብ እድንያ ዝያድ ሰር ቢልዮን፣ ዲብ ዐድነ ህዬ ሐድ 100,000 ሐማይም ስከሪ ክም ህለው እንዴ ሐበረ፣ ለአግደ ሰበብ ወሰኮት ለሕማም ዲብ ንዛም ሙነት ለንተብዑ አግቡይ ወሐረከት ገሮብ ኢውድየት ክምቱ አብርሀ። መስኡል ፈርዕ ዓፍየት አቅሊም ግብለት ዶክተር አማኑኤል ምሕረተአብ እብ ጀህቱ፣ እብ ደረጀት አቅሊም ምን ለልትርኤ ሞት ለ72 ምእታይት እብለ ለኢለዐዱ ሕማማት ክም ስከሪ ወጨቅጥ ደም ክምቶም እንዴ ሐበረ፣ እብ ፍንቱይ ሕማም ስከሪ እብ ምልሃዩ አደዋት ገሮብነ እንዴ ደመራ ዲብ ብቆት ለካረ ሕማም ድቁብ ሰበት ቱ፣ ሸዐብ ፈዛዐቱ እንዴ ወቀላ ዲብ ዳፍዖቱ ጅህድ እግል ሊዴ መክረ። መስኡል ምጅልስ አቅሊም ግብለት መምህር ወልዳይ ገብሬ ወካትበት ጀብሀት ሸዕብየት እግል ዲሞቅራጥየት ወዐዳለት አሰይደ አመተ ንጉሴ እብ ጀህቶም፣ እብ ወክድ ወክድ ለልትሀየብ መሓደራት ዲብ ዳፍዖት ለሕማም ወመሻክሉ ፍገሪት ዐባይ ሰበት ቡ፣ ሸዐብ ፈሀሙ ለወቅል እቡ አትፋዝዖት እግል ልግባእ እብ ገበይ ንዝም እግል ልትከደም ዲቡ አትፋቀደው። ዲብ ደንጎባ፣ ምዲር ዓም ቅስም መሕበራይ ክዳማት አሰይድ ቀልአብ ተስፋስላሴ፣ ሕማም ስከሪ መሻክል ዓፍየት ምን ግብአት እንዴ ሐልፋ፣ ዲብ አፍረዮት ለህላ መዋጥን ለለአደምዕ ሰበት ቱ፣ ተቅዩር ጠቢዐት እንዴ መጽአ ሰበብ ለሕማም ለገብኦ ኤዝየት ለመድ እግል ልስረቶ እት ለገብእ ጅህድ እዳረት አቅሊም ዶራ ክም ወደ አከደ። ዲብለ አምዕል፣ እብ መናሰበት እድንያይት አምዕል ሕማም ስከሪ ለዳለ ዕፌ ፈን ልትቀደም እት ህላ፣ ፍንጌ ደረሳ ጅግረ ማዕሉማት ጅምዐት ዓማ ገብአ። ለአምዕል እት አቅሊም ግብለት በሐር ቀየሕ ወምግብ እብ ለትፈናተ ወራታት ክም ዘከረት ወካይል ኤሪና ሐበረው። ነሐምደኪ መንሱር ዑስማን። እት ብዕድ ከበር ሐቆ ንትዐዴ ህዬ፣ መክተብ ተዕሊም ምዴርየት ጸሮና ምን ኩልያት ለአትወዘዐው 60 ሙደርሲን ሐዳይስ እት ዮም 10 ወ11 ኖቨምበር ተእሂል ነዘመ። ለተእሂል አግቡይ አዳለዮት ስታቲብ ምህሮ፣ እዳረት ፈስል፣ አግቡይ ጌመሞት ደረሳ፣ ከምሰልሁመ ደረሳይ ለልአሻርክ አግቡይ አድረሶት ለከምከመ ዐለ። መስኡል መክተብ መምህር ሰልጠነ ገብረ ዮናስ እት ለአስመዐ ከሊመት፣ ምህነት አድረሶት ቃልየት ወመስኡልየት ለተአረፍዕ ሰበት ተ፣ ደረሳ እብ መትሰባል መስኡልየቶም እግል ለአክዶ፣ ክምሰልሁመ ለረክበው ተእሂል ክም መብደእ እንዴ ነሰእዉ፣ መቅደረቶም እግል ለዓቡ እግል ልሽቀው አትፋቀደ። ደረሳ እብ ጀህቶም ተእሂል ምህም ክምቱ ወእግል ለአተላሌ ትፋነው። መሕበር ሕጁባም ኤረትርያ ዲብ መዲነት ከረን እግለ ሀለው አንፋሩ ለሳድፎም መሕለኪት እንዴ ተዐደው፣ መንበረቶም እግል ለአጥፍሖ ለአመመተ መሓደረት ዲብ ዮም 14 ኖቨምበር ሀበ። መስኡል መሽሮዕ መሕበር አሰይድ ዮናስ ወልደዮሃንስ እተ ሀበዩ ሸረሕ፣ ሕጁባም ምን መታካይ እዴ ብዕዳም እግል ልድሐኖ፣ እብ እቅትሳድ እግል ልዕበው፣ ከዲም ወመሻረከቶም እት ኩሉ መጃላት እግል ቲዚድ ለእት ክምሰልሁመ፣ እቶም ለሀላ ፈሀም ሙጅተማዕ እንዴ ዐባ እብ መሕበር እግል ልትከደም እቱ ለወጅብ ክምቱ አፍሀመ። ሕጁባም ደማነት ኖስ እግል ልጠውሮ ወናይ እቅትሳድ ሒለቶም እግል ትተረድ እንዴ አትፋቀደ፣ ናይ ኩለን ጀሃት ሙጅተማዕ ዶር እግል ሊዚድ ፋነ። መሻርከት እብ ጀህቶም ክእነ ለመስል መሓደራት ፈህሞም ወአምሮም ለአወቅል ሰበት ቱ እግል ልተላሌ ተሐሰበው። እት ምዴርየት አስማጥ ምን አስማጥ እስክ ሐልሐል ለትገይስ ገበይ ረድምየት ስጋደት 10 እብ አንፋር ዴሽ ሸዕቢ እብ ኬዋ ትሰኔ ህሌት። እታ እብ ዝላም ከረም እንዴ ከርበት እት መካይን ግምጪት ለዐለት ገበይ ዲብ ናይ እጅትማዕየት ወእቅትሳድ ሐረከት ለአድዋር እደ ዋድየት ከም ጸንሐት እንዴ ሐበረው ስካን ለባክ ለትነሰአት መባደረት እሊ ለተአቀልል ከምተ ሸርሐው። ቃእድ ጄሽ ሸዕቢ እተ ምዴርየት እተ ሀበያ ሐብሬ፣ ለምን ከረን እስክ ዘራ ለበጽሕ አግዳ ከጥ ሰበት ከርባ ዝያድ አርበዕ ወሬሕ ክደማት መዋሰላት ሐራት ባጥር ክም ዐለ እንዴ ሐበራ፣ እበ ትነሰአት ናይ አስነዮት ምስዳር ዲባ መጽእ ወክድ ቅሩብ ሸቅሉ ክም ለአነብት አከዳ። መሻርከት እብ ጀሀቶም ሸሪከት መዋሰላት ሐራት እት ሻፍገት ክድመት እግል ተአንብት ሰእየት ክም ቦም ሸርሐው። ምተቅበለትነ ሐቆ ለሐጫር ምትዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። ኮሎምብያ ወስዊድን ዝያድ 4.3 ቢልዮን ዶላር ለትትዋገም እትፋቅየት ዐስከርየት ፈረመያ። ለእትፋቅየት ኮሎምብያ ስናዐት ስዊድን ለእተን 17 ጥያራት ሐርብ እግል ትዛቤ ለተቅድር ክምታ ትሸርሐ። ረኢስ ኮሎምብያ ጎስታቮ ፔትሮ ዲብ ሀበዩ ሸሬሕ፣ ለጥያራት ሐዲስ እት መዳፈዐት ለዲብ ዐዱ እግል ልጅሬ ለቀድር ህጁም ዶር ዐቢ ክም ለሀሌ እግሉ አትአመረ። ኮሎምብያ ለጥያራት ሐርብ ምን ሰነት 2026 እስክ 2032 ዲብ ሀላ ወክድ እግል ትትሰለም ምን መስኢት ሀላ። እለ እትፋቅየት ፍንጌ ኮሎምብያ ወአሜሪካ ለሀላ መሻክል ዲብ ዘይድ እታ መጽእ እቱ ለሀላ ወክድ ትትፈረም ህሌት። ረኢስ ኮሎምብያ ጎስታቮ ፔትሮ ዲብ ሐልፈያ ሰለስ አምዕል ለአሜሪካ እብ በሐር ካሪብያን ዲብ ሐረከት ጅላብ ትወድዩ ለህሌት ህጁማት እንዴ ትቃወመ፣ ምስለ ዐድ ገብእ ለዐለ ወራታት መትባዳል ሐብሬ ስለላ እግል ልብጠር አማውር ክም ሓለፋ ልትዘከር። እምበል እሊ፣ ሕኩመት ኮሎምብያ ዲብ ሐልፋ ወሬሕ ሲፕተምበር ረኢስ ትራምፕ እብ ፈሸል ክርዐት ወመራቀበት ዐደዮት ሐሺሽ ዐዱ ሐቆ አተዐገባ፣ ምን አሜሪካ ለትዛበዩ አስሊሐት ክም አብጠረቱ ልትዘከር። ረኢስ ሩስያ ቭላድሚር ፑቲን ወረኢስ ውዘራእ እስራኤል ቤንጃሚን ናተንያሁ ዮም 16 ኖቨምበር እብ ሓለት ምግባይ ምፍጋር ጸሓይ ለረከዘት ህድግ ተለፎን ወደው። ህቶም ዲብ ፈዓልየት ናይላ ፍንጌ እስራኤል ወሐረከት ሐማስ ለአትበጽሐት እትፋቅየት አብጠሮት ዘብጥ ወበራምጃት ነወዊ ኤራን ወቀድየት ሶርያ ከም ሀድገው መክተብ ክሬምሊን ዲበ አፍገረዩ ሸርሕ ሐበራ። ርኢስ ፑቲን ወርኢስ ውዘራእ ናተንያሁ፣ እሊ ናይ ተለፎን ህድግ ወዱ ለሀለው፣ መጅልስ አምን መነዘመት ምጅልስ ቅራን፣ እብ ቀድየት ክስአት ዴሽ ሕፍዝ ሰላም ዲብ ቅጣዕ ቃዛ ሶት እግል ለሀብ ዲባ ልዳሌ እቱ ለሀላ ወክድ ቱ። አሜሪካ እት መአንበት ናይ እሊ ወሬሕ ምን ልውሕድ ክልኤ ሰነት ለከድም ቅዋት ካርጅ ዲብ ቅጣዕ ቃዛ እግል ትትከሰእ ለአሰሜሕ ወእዳረት መዐደይት ለተሀይብ ጀሀት እግል ትትአሰስ ለጠልብ ይማም ዲብ ምጅልስ አምን ከም ቀደመት ልትአመር። ምስር፣ ስዑድያ፣ ቀጠር፣ አሜሪካ፣ ዐፍወን፣ ምስር፣ ስዑድያ፣ ቀጠር፣ ኢማራት፣ ኡርዱን፣ ትርክ፣ ፓኪስታን ወኢንዶኔዝያ ዲብ ዮም 14 ኖቨምበር ይማም አሜሪካ ለልአይድ ሸሬሕ ለአፈግራ እት ህለያ፣ ሩስያ ይማም ብዕድ ቅድምት ህሌት። መጅልስ አምን መነዘመት ምጅልስ ቅራን ለአሜሪካ ወሩስያ ለቀደመያሁ ይማም እበ ከስስ ዲብ ዮም 17 ኖቨምበር ሶት እግል ለሀብ መስኢት ህላ። አምን ሰውረት ኢራን ለኢትሰምሐት ጽዕነት እንዴ ረፍዐት፣ እብ ከሊጅ ሁርምዝ ትገይስ ለዐለት ፔትሮል ለትረፍዕ መርከብ ከም ጸብጠት ዲብ ዮም 15 ኖቨምበር አትአመረት። ለባንዴረት ጀዛይር ማርሻል ለዐለት እተ መርከብ 30,000 ቶን ፔትሮ ኬሚካል እንዴ ጸዕነት ሸንከት ሲንጋፖር ትገይስ ክም ዐለት እንዴ ለሐበረው ለቃደት፣ ለምስዳር መሳሌሕ ወጠን አርዛቅ ኢራን እግል ለዕቀቦ እብ አማውር መሕከመት ከም ትነስአት ወደሐው። አምን ሰውረት ኤራን ምስል ቀድየት ዕላቀት ለቡ ተሕቂቃት ገብእ ክም ሀላ አትአመራ። ኤራን ዲበ ሐልፈ ሰኖታት ዲብ ማይ ከሊጅ ፋርስ ወሁርምዝ ዲብ ዘማቴ ፔትሮል ከም ከሰአያ ለሸርሐተን መራክብ ብዝሓት ክም ጸብጠት ተቃሪር ለአፍህም። ለዐበ ክፋል ናይላ ዛሂረት አሜሪካ ወሰብ ሽርከታ ዲበ ባካት ምስላ ወድያሀው ናይ ትጃረት ወስለላ ወራታት ለአገይስ ክምቱ ልትሀደግ። ኤራን ዲበ ባካት ለገብእ ምን ቃኑን በረ ላቱ ሐረካት እግል ትክራዕ ናይ ዐስከርየት ወአምን ዐመልያት ብዞሕ ትወዴ። ምተቅብለትነ አዜ አክባር ቀደም አትምም፣ አርእስ አክባር እግል እድገም እግልኩም። ናይ ሖል መህረጃን ኤሪትርይን ስካን ጅዳ ስዑድያ እብ ውቅል ነያረት ትሰርገላ። እድንያይት አምዕል ሱከሪ እብ ደረጀት ወጠን ዲብ መንደፈራ ትዘከረት። ዲብ ምዴርየት ጸሮና እግል ሐዳይስ መዐልሚን ዲብ አድረሶት ለአረከዘ ተእሂል ተህየበ። ኮሎምብያ ወስዊድን እትፋቅየት ዐስከርየት ክም ፈረመያ ትሸርሐ። ሩአሳእ ሩስያ ወእስራኤል ህድግ እብ ተለፎን ክም ወደው ተሐበረ። አምን ሰውረት ኤራን ለኢትሰምሐት ጽዕነት ራፍዐት ለዐለት መርከብ ጸብጠ። ከሐይሳም ወሐይሳት ምተቅብለትነ አክባር ዲብለ ተማም፣ ምስለ ተሌ በራምጃትና መታብዓት በኪተት ዲብ ንተምኔ ንሳረሕ ምንኩም።